ପିଲା ଆର୍ ଯିବୁ? ତତେ ଯିବାର ଲାଗି ଭଲ ଲାଗୁଛି କି ରହିବାର ଲାଗି ଭଲ ଲାଗୁଛି? ତତେ ଯା ଯା ମାତାନ ଲାଗୁଥିବା। କେନ୍ତା ବୋଲେ ଏତ୍କି ବେଲକେ ବନ୍ତଲିଆ ଦବଡ଼ି ଜାଣିଛୁ କି ନି? ହଁ, ହଁ। ଆର୍ ଘରେ ଯଦି ଥିମି ବୋଲେ ମତେ ଇନକେ ଯା ଯା ମିତାନ ଲାଗ୍ସି। ଓ, ହେନ୍ତା ଲାଗ୍ସି। ପହଲେ କହିଦେ ଆମେ ନେଇ ଯାଉ, ଆର୍ ତମେ ଜଲଦି କରି କବାଟ ଟିକେ ଖୋଲ, ଗୁଲଗୁଲା ସୁସୁଲା ନି କର, ବୋଲ। ହ୍ୟାଲୋ, ନନି, ଖୋଲି ଦେବ। କାଣା ଖୋଲିଦେମୁ ଗୋ? ଟାଟି ଖୋଲିଦେମୁ। ଏ ନନି, ଏତେ ଭୁର୍ତେ କରି କହେଲା। ଯଦି ଟାଟି ନି ଖୁଟ, ହଁ, ନି ଖୁଟ ବୋଲେ ଗୁଟେ କାମଟେ କର। କାଁ କରମୁ ଗୋ? ସେ ବାରିଆଡ଼ର ତମର ଚାଟ୍ ଜାନି ଲାଗିଛେ କା? ଇଆଡ଼ୁ ଖୋଲିଦେ, ବାରିଆଡ଼ୁ ଯିମୁ। ନନି, ଇ ତାକୁ ଯେତେ ବୁଝେଇ ବୁଝେଇ ବୁଝାଲେ ବି ନାଇଁ ବୁଝନ୍ ନାଇଁ, ତାକୁ ଜାନିଛ କି ନାଇଁ? ଆଁ? ଆମର୍ ଘର୍ କାଏ ଗୋଟେ ଦେଖ ତ କେଡ଼େ ରୁଆବ କରୁଛନ୍ ଯେ। ହଁ ତ। ଆର୍ କଥାରେ ପଚରାମା ଛାଡୁ ନାଇଁ ତାକୁ ଇହାଦେ। ସତେ ଲୋ ନନି। ଜାନିଛ ଗୋ ତମେ କେନ୍ତା ପଚରାସ ଯେ, ପଚରା। ଆର୍ କିମ୍ପାଗି ପଡ଼ିଲ ନା ଗୋ ଫାସେ ବାବୁ ଲଙ୍କା ଦେଶେ ଗୋ ଲଙ୍କା ଦେଶେ। ହାୟ ଗୋ, ହଁ। ଆର୍ କିମ୍ପାଇ ପଡ଼ିଲ ନା ଗୋ ଫାସେ। କାର ଫାସେ ତେ ପଡ଼ିଥିନୁ ଆମେ କହ ତ? କାହାର ଫାସେ? ହଁ। ଏ ନନି, ଇଥିର୍ କଥା ପଛେ ଅଛେ। ପହଲା କହି ସାରୁ, ତାପରେ ଯାଇକରି ବୁଝାମା ଇଟା କାଣା କାଣା ବୋଲିକରି, କାଁ ହେଲା ଏନ୍ତା ହେଲା ବୋଲି ଅଲବତ କହେବେ ନାଇଁ କାଁ? ଆର୍ କିମ୍ପାଗି ପଡ଼ିଲ ନା ଗୋ ଫାସେ ବାବୁ ଲଙ୍କା ଦେଶେ ଗୋ ଲଙ୍କା ଦେଶେ। କିମ୍ପାଗି ପଡ଼ିଲ ନା ଗୋ ଫାସେ ବାବୁ ଲଙ୍କା ଦେଶେ ଗୋ ଲଙ୍କା ଦେଶେ। ଆର୍ କିମ୍ପାଇ ପଡ଼ିଲ, କିମ୍ପାଇ ପଡ଼ିଲ ନା ଗୋ ଫାସେ। ନନି ଲୋ, ତାରପରେ କାଣା ଜାନିଛ? ଯାହାର କାନ୍ଧେ କୋଦଣ୍ଡ ଆର୍ ପୃଥିବୀ ଏ ଖଣ୍ଡ ଖଣ୍ଡ, ଯେ କି କୋଦଣ୍ଡଧାରୀ ଭଗବାନ, ତାଙ୍କୁ ଫେର ବିପଦ ପଡ଼ିଛେ ନାଇଁ କାଁ? ଆର୍ ଯାହାର କାନ୍ଧେ କୋଦଣ୍ଡ, ପୃଥିବୀ ଏ ଖଣ୍ଡ ଖଣ୍ଡ ଗୋ, ପୃଥିବୀ ଏ ଖଣ୍ଡ ଖଣ୍ଡ। ଯାହାର କାନ୍ଧେ କୋଦଣ୍ଡ, ପୃଥିବୀ ଏ ଖଣ୍ଡ ଖଣ୍ଡ ଗୋ, ପୃଥିବୀ ଏ ଖଣ୍ଡ ଖଣ୍ଡ। ଆର୍ ସେ କିମ୍ପା ପଡ଼ିବ ନା ଗୋ ଫାସେ, ପଡ଼ି ଲଙ୍କା ଦେଶେ, ସେ ଲଙ୍କା ଦେଶେ। ସେ କିମ୍ପା ପଡ଼ିବ ନା ଗୋ ଫାସେ, ପଡ଼ି ଲଙ୍କା ଦେଶେ ରେ ଲଙ୍କା ଦେଶେ। ଆର୍ କିମ୍ପାଇ ପଡ଼ିଲ, କିମ୍ପାଇ ପଡ଼ିଲ, କିମ୍ପାଇ ପଡ଼ିଲ ନା ଗୋ ଫାସେ। ନନି ଲୋ, ତାରପରେ ପଚରାଲା, ନନି ଲୋ, ଯାହାର କାନ୍ଧେ କୋଦଣ୍ଡ ପୃଥିବୀ ଖଣ୍ଡ ଖଣ୍ଡ, ହେଲେ ସେ ଫେର କିମ୍ପା ନାଗ ପାଶ ବନ୍ଧନରେ ବାନ୍ଧି ହେଇଛନ୍। ତାପରେ ଇହାଦେ ଟିକେ ଗେଲ କରିକରି ପଚରାମା, ରିସ୍ମି ହେଲେ ବୋଲିକରି ଡରି ବି ଦେବେ ପିଲାମାନେ। ପଚରାମା ନାଇଁ କାଁ? ହେଲେ ଇନେ ଆର୍ ଗୁଟେ ପ୍ରଶ୍ନ କାଣା ଅଛେ ଜାନିଛ? ଅଲଗା ପ୍ରକାରେ ଟିକେ ଗେଲ କରିକରି ଯିମା। ହେଲେ ସେ ନାଗ ପାଶ ଅସ୍ତ୍ରରେ ଯେନ୍ ବାନ୍ଧି ହେଲେ, ଆର୍ ସେ ନାଗ ପାଶ ଅସ୍ତ୍ରକୁ ଆର୍ କେ ଦେଲା ଇନ୍ଦ୍ରଜିତକୁ ଗୋ, କେ ଦେଲା ଇନ୍ଦ୍ରଜିତକୁ? ତମେ ଦେଇଥିଲ? ବନେଇ ଦେଇଥିବ ଯେ। ହେନ୍ତା କାଁ? କହେବ ଯେ ପଛେ ସବୁ କହୁଛେ। ଆର୍ ସେ ନାଗ ଫାଶ ଅସ୍ତ୍ରକୁ ଆର୍ କେ ଦେଲା ଇନ୍ଦ୍ରଜିତକୁ ଗୋ, କେ ଦେଲା ଇନ୍ଦ୍ରଜିତକୁ? ଆର୍ ପୂର୍ବେ ରହିଥିଲା କାହାର ପାଶେ ଗୋ, ଲଙ୍କା ଦେଶେ, ଲଙ୍କା ଦେଶେ, ଲଙ୍କା ଦେଶେ। ଆର୍ ପୂର୍ବେ ରହିଥିଲା କାହାର ପାଶେ ଗୋ, ଲଙ୍କା ଦେଶେ, ଲଙ୍କା ଦେଶେ, ଲଙ୍କା ଦେଶେ। ବାବୁ ଗୋ, କେନ୍ତାକି ପଡ଼ିଲ ନାଗ ଫାଶେ, ମୋ ରାଜା ଗୋ, କେନ୍ତାକି ପଡ଼ିଲ ନାଗ ଫାଶେ। ନନୀ ରେ, ଖାଲି କହେଲେ ନା ହେଇପାରେ, ଆର୍ ପୁରାଣେ ଦେବ ପ୍ରମାଣ। ଆଗୋ ମୋର ମନ ମଗନ ଗୋ, ଆର୍ ଆଗୋ ବାପ ଶ୍ୟାମ ଘନ। ଆର୍ ପୁରାଣେ ଦେବ ପ୍ରମାଣ, ଆଗୋ ମୋର ମନ ମଗନ ଗୋ, ଆର୍ ଆଗୋ ବାପ ଶ୍ୟାମ ଘନ। ଆର୍ ବିପିନ ବୋଲେ ମୋର୍ ସନ୍ଦେହ ଆସେ ଗୋ ଲଙ୍କା ଦେଶେ, ଲଙ୍କା ଦେଶେ, ଲଙ୍କା ଦେଶେ। ଆର୍ ବିପିନ ବୋଲେ ମୋର୍ ସନ୍ଦେହ ଆସେ ଗୋ ଲଙ୍କା ଦେଶେ, ଲଙ୍କା ଦେଶେ, ଲଙ୍କା ଦେଶେ। ବାବୁ ଗୋ, କେନ୍ତାକି ପଡ଼ିଲ ନାଗ ଫାଶେ, ମୋ ସୁନା ଗୋ, କେନ୍ତାକି ପଡ଼ିଲ ନାଗ ଫାଶେ। ନନୀ ଲୋ, ଇଟା ଯଦି କୃଷ୍ଣଚନ୍ଦ୍ର ଭଗବାନ ଆମର ଘରକେ ଆସିଛନ୍, ତାଙ୍କର ଯୁଗ ଯୁଗରେ ଅବତାର, ଯୁଗ ଯୁଗରେ ସେମାନେ ଅବତୀର୍ଣ୍ଣ ହେଇଛନ୍। ହେଲେ ତ୍ରେତୟା ଯୁଗରେ ଯେତେବେଲେ ସୀତାଙ୍କୁ ଚୋରେଇ କରି ନେଇଗଲା ସେଇ ପାପିଷ୍ଠ ରାବଣ, ତାଙ୍କୁ ଉଦ୍ଧାର କରବାର ଲାଗି ଯାଇଥିଲେ ରାମ ଏବଂ ଲକ୍ଷ୍ମଣ, ଜାନିଛ? ହେଲେ ସେହି ଟାଇମରେ ଯେତେବେଲେ ବିଷ୍ଣୁଙ୍କର ସ୍ୱରୂପ ଏମାନେ, ଯଦି ସେଇ ବିଷ୍ଣୁ ଅନନ୍ତ ଶଯ୍ୟାରେ ଶୟନ କରସନ୍, କିଛି କ୍ଷତି ନାଇଁ ହୁଏ, ତାଙ୍କର ବାହନ ଲେଖାନ ଯୁଗି କରି ଥିସନ୍। ହେଲେ ତ୍ରେତୟା ଯୁଗରେ କାଁ ହେଲା ଯେ ମାନେ ନାଗଫାସ ବନ୍ଧନରେ ବାନ୍ଧି ଗଲେ? ସେଇ ଇନ୍ଦ୍ରଜିତଙ୍କରନୁ କେନ୍ ପାପ କରିଥିଲେ, ଏଟା ଭଗବାନ କି କାଣା, ଏଟା ଅସୁର କି କାଣା? ଏଡ଼କି ଏଡ଼କି ସାପ ଫେର ତାହାକୁ ବାନ୍ଧି ଦେଇଥିଲା ଯେ ଏଡ଼କି ନାଗ କିଛି ନାଇଁ କରି ପାରଲା। ତାରପରେ ସେ ନାଗଫାସ ଅସ୍ତ୍ର ଇନ୍ଦ୍ରଜିତ କେନ୍ ଜାଗାରୁ ପାଇଥିଲା, ପୂର୍ବରେ କେନ୍ନୁ ଥିଲା, କେନ୍ନୁ ଉତ୍ପନ୍ନ ହେଇଥିଲା, କେନ୍ ପୁରାଣରେ ପ୍ରମାଣ ଅଛି, କହ ଦେଖମା ଟିକେ। ବାବୁ ଲକ୍ଷ୍ମଣ, କଣ କରିବା ଭ୍ରାତା? ଆଉ କଣ କରିବା? ଯିବା ସେ। ଆଉ କଣ କରିବ? ତମ ଠେଲା ଲାଗିଲାଣି, ଠେଲା ପାଖକୁ ଯାଅ। ଯେ ବାବୁ, ତୁମେ ତ ତ୍ରେତୟା ଯୁଗେ ରାମଚନ୍ଦ୍ର ଅବତାର ହେଇଥିଲ, ତୁମେ ସୀତାକେ ଉଦ୍ଧାର କରି ଗଲା ବେଲକେ ନାଗଫାସ ଅସ୍ତ୍ରରେ ଇନ୍ଦ୍ରଜିତ ତୁମକୁ ବାନ୍ଧି ଦେଇଥିଲା ବୋ। ହଁ। ଯେ ଏଟା କାଁଥି ଲାଗି ବାନ୍ଧି ଦେଇଥିଲୁ ଜାଣିଛ? କାଁଥି ଲାଗି ଗୋ? ଦଣ୍ଡ ନାଚି ନାଚି କରି ଆମର ଦେହ ମୁଡ଼ି ଡେଉଁଥିଲା। ହଁ। ହେଥିର୍ ଲାଗି ହେଟା ନାଗ ସାପ ମାନକୁ ଘସି ଦେବା ଆସ ବୋଲିକି ଡାକି। ବୋଇଲେ ରଗଡ଼େଇ ହଉଥିଲ। ହଏ, କିଆଟିକି ଯାଇଥିଲ, ସିଧା ଫେପଲ ଉପରେ କଣ ଲିଆଲ କରିଥିଲ ନା? ଏ ପିଲା ଶୁନ ତ, ଇମାନେ ମାଝି ଯା ଯେତେ କହିଲେ ବି ନି ବୁଝନ୍। କହିଦଉଁ। କହ ଦେଖମା। କହିଦଉଛୁ ଶୁନ। କହ। ଆଗ ସମୁଦ୍ର ମନ୍ଥନ ହେଲା ଯେ କାଳେ ଗୋ ଅନେକ ଦ୍ରବ୍ୟ ଗୋ ତହୁଁ ବାହାରିଲେ। ଆଗ ସମୁଦ୍ର ମନ୍ଥନ ହେଲା ଯେ କାଳେ ଅନେକ ଦ୍ରବ୍ୟ ଗୋ ତହୁଁ ବାହାରିଲେ। ଅମୃତକୁ ଦେବେ ବାଣ୍ଟି ଖାଇଲେ। ଐରାବତ ହସ୍ତୀକୁ ଇନ୍ଦ୍ରଙ୍କୁ ଦେଲେ, ଲକ୍ଷ୍ମୀଙ୍କୁ ଯେ ନାରାୟଣ। ଆଗ ଚନ୍ଦ୍ରକୁ ଯେ ଶିବ ଗୋ ଧାରଣ କରିଲେ। ଆଗ ଚନ୍ଦ୍ରକୁ ଯେ ଶିବ ଗୋ ଧାରଣ କରିଲେ। ଆର୍ ସୁବର୍ଣ୍ଣ ନେଲେ ବରୁଣ ସୁଜନ। ସୁବର୍ଣ୍ଣ ନେଲେ ବରୁଣ ସୁଜନ, ଶୁଣ ଦଇ କରି ମନ। ବାବୁରେ, ଯେତେବେଳେ ସମୁଦ୍ର ମନ୍ଥନ ହେଇଥିଲା, ପ୍ରଥମରେ କାଣା ବାହାରିଥିଲା? ଅମୃତ। ସେଇ ଅମୃତକୁ ଦେବଗଣ ମାନେ ବାଟିକିରି ଖାଇଦେଲେ। ଦୁଇ ନମ୍ବରରେ ବାହାରିଲା ଐରାବତ ହସ୍ତୀ, ତାହାଙ୍କୁ ଇନ୍ଦ୍ରଙ୍କୁ ଦେଇଦେଲେ। ତିନି ନମ୍ବରରେ ବାହାରିଲେ ଲକ୍ଷ୍ମୀ, ତାହାଙ୍କୁ ବିଷ୍ଣୁଙ୍କୁ ଦେଇଦେଲେ। ଚାରି ନମ୍ବରରେ ବାହାରିଲେ ଚନ୍ଦ୍ର, ଶିବ ତାଙ୍କର ମସ୍ତକରେ ଧାରଣ କଲେ। ଆର୍ ପାଞ୍ଚ ନମ୍ବରରେ ବାହାରିଲା ସୁବର୍ଣ୍ଣ ମାନେ ସୁନା, ସେ ସୁନାକେ ବରୁଣକୁ ଦେଇଦେଲେ। ଏନ୍ତା ଏନ୍ତା କରି ଦେବଗଣ ମାନେ ଭାଗ ବଟା କରି ନେଇଗଲେ। ବାବୁରେ, ହେଲେ ଗୁଟେ ବିଚାର କଲା କିଏ? ଆଗୋ ବାସୁକୀର ପତ୍ନୀ ଗୋ ମନସା ଜାଣାର ବିଚାର କରିଲା ତା ହୃଦ ମଧ୍ୟେନ। ମୋ ସ୍ୱାମୀଙ୍କୁ ନେଇ ବାନ୍ଧିଲେ ପର୍ବତେ, ଆରେ ଜଳେ ଟାଣିଲେ ଦେବାସୁର, ଯେତେ ଯେ କିଛି ବି ତ ଦେଲେ ନାହିଁ। ଆଗୋ ତେଣୁ ପ୍ରତିଶୋଧରେ ନିଶ୍ଚୟ ନେବି ବୋଲି, ଆଗୋ ତେଣୁ ପ୍ରତିଶୋଧ ଗୋ ନିଶ୍ଚୟ ନେବି ବୋଲି ଆରେ ନାଗ ଫାଶ ତିଆରିଲା ରେ ଛଏଲା, ସେ ଅତି ଯତ୍ନେ ରଖିଥିଲା ଗୋ। ବାବୁରେ, ସମୁଦ୍ର ଯେତେବେଳେ ମନ୍ଥନ କରିଥିଲେ, ବାସୁକୀ ସର୍ପକେ ନେଇକି ରସି କରିକରି ସେଇ ପର୍ବତେ ଖିଚିଥିଲେ। ହେଲେ ବାସୁକୀ ସର୍ପଙ୍କର ପତ୍ନୀ କିଏ ଜାଣିଛୁ? ମନସା। ମନସା ଚିନ୍ତା କଲା, ଆରେ ଯେତେ ବି ସମୁଦ୍ର ମନ୍ଥନରୁ ବାହାରିତେ ଯାଉଛେ, ସବୁ ଦେବଗଣ ମାନେ ଭାଗ କରିକି ନେଇ ଯାଉଛନ୍, ମୋର ସ୍ୱାମୀକେ କିଛି ନି ଦେବାର। ର ରେ ବିଷ୍ଣୁ, ସିଓର ପ୍ରତିଶୋଧ ନେମି ବୋଲି କରି ଗୁଟେ ନାଗଫାସ ଅସ୍ତ୍ରଟେ ତିଆରି କରି ରଖିଥିଲା। ବାବୁରେ, ଆର୍ କେନ୍ତା କଲା? ଆଗୋ ସେ ଅତ୍ୟନ୍ତ ତ୍ରେତା ଯୁଗ ଆଗତ, ରାବଣର ପୁତ୍ର ଗୋ ସେ ଇନ୍ଦ୍ରଜିତ। ଆଗୋ ସେ ଅତ୍ୟନ୍ତ ତ୍ରେତା ଯୁଗ ଆଗତ, ଆଗୋ ରାବଣର ପୁତ୍ର ଗୋ ସେ ଇନ୍ଦ୍ରଜିତ। ଆଗୋ ମନସା ଝିଅଙ୍କୁ ବିବାହ ହେଲା ତ, ଆଗୋ ବାସୁକୀର ଝିଅ ଗୋ ନାମ ପ୍ରମୀଳା। ଇନ୍ଦ୍ରଜିତଙ୍କୁ ସବୁ ବିବାହ ହେଲା ଯେ ଯୌତୁକ ଭାବରେ ଜାଣ। ଆଗୋ ନାଗଫାସ ଅସ୍ତ୍ର ଗୋ ମନସା ଆଣିନ। ଆଗୋ ନାଗଫାସ ଅସ୍ତ୍ର ଗୋ ମନସା ଆଣିନ। ଆରେ ଇନ୍ଦ୍ରଜିତ ହସ୍ତେ ଦେଲା ରେ ଛଏଲା। ଇନ୍ଦ୍ରଜିତ ହସ୍ତେ ଦେଲା ରେ ଛଏଲା, ସେ ଇନ୍ଦ୍ରଜିତ ରଖିଥିଲା ଗୋ। ବାବୁରେ, ସେଇ ମନସାଙ୍କର ଝିଅ ହଉଛେ ପ୍ରମୀଳା। ବାସୁକୀ ସର୍ପଙ୍କର ଝିଅର ନାଁ ହେଲା ପ୍ରମୀଳା। ହେଲେ ତାର ଝିକେ ଯେତେବେଲେ ସେ ଇନ୍ଦ୍ରଜିତକେ ବିବାହ ଦେଲେ, ସେ ଇନ୍ଦ୍ରଜିତକେ ଯୌତୁକ ଭାବେ ମନସା, ସେ ପ୍ରମୀଳାଙ୍କର ମା, ବାସୁକୀ ସର୍ପଙ୍କର ପତ୍ନୀ, ସେ ଯେନ୍ ସର୍ପ ଅସ୍ତ୍ର ଆନି ରଖିଥିଲେ କା, ସେ ଅସ୍ତ୍ରଙ୍କୁ ଯୌତୁକ ଭାବେ ଦେଇଥିଲେ। ବୁଝିଲ? କେନୁ ପାଇଥିଲେ ବୋଲଛ? ଇନ୍ଦ୍ରଜିତକେ ଯୌତୁକ ଭାବେ ଦେଇଥିଲା ତାର ଶାଶ। ଆର୍ କାଁ ବୋଲି କହିଥିଲା ଜାଣିଛ? ଏ ମହାଅସ୍ତ୍ର ବାବରେ ଯତ୍ନ ରଖିଥିବାର, ବିଷ୍ଣୁ ସଙ୍ଗେ ଦିନେ ଦିନେ ଯୁଦ୍ଧ ହୋଇବ। ଏ ମହାଅସ୍ତ୍ର ବାବରେ ଯତ୍ନ ରଖିଥିବାର, ବିଷ୍ଣୁ ସଙ୍ଗେ। ବାବୁରେ, ଏ ମହାଅସ୍ତ୍ର ବାବରେ ଯତ୍ନ ରଖିଥିବାର, ବିଷ୍ଣୁ ସଙ୍ଗେ ଦିନରେ ଯୁଦ୍ଧ ହୋଇବ। ପ୍ରହାରି ବାବୁ ଏ ମହାଶର, ନିଶ୍ଚୟ ବନ୍ଧା ଯିବ ସେ ଚକ୍ରଧର ଯେ ତେଣୁ ବନ୍ଧା ଗଲି ଧର। ଆଗ ବିଶ୍ୱାସ ହେଲେ ଗୋ ଯାଇ ନ ଦେଖିବ ଯୋଗ ବଶିଷ୍ଠ ରାମାୟଣରେ ସଜନୀ। ଯୋଗ ବଶିଷ୍ଠ ରାମାୟଣରେ ସଜନୀ, ଲେଖେ ଅଧମ ବିପିନ। ବାବୁ, ହେଲା ବେଲେ କବାଟଟା ଖୁଲ ବଲ। ନନିଲେ, କେନ୍ତା କରମା ଲେ ବନି? ପିଲାକୁ ଢୁକାମା ନ। କାଁ ବୋଇଲା? ପିଲାକୁ ଢୁକାମା ନ। ହେନ୍ତା କାଁ? ହେଲେ କାଁ କରମୁ ଗୋ? ମୋର୍ ମୁନସ ନାଇଁ, ନା ହେଲେ ଆମେ ବି ତମକୁ କେତେବେଲେ ଢୁକେଇ ଦେତୁ ନ। ନାଇଁ ଗୋ ମାମୁ, ହେନ୍ତା ନାଇଁ ସେ। ଆର୍ କାଁ କରମି ହେଲେ, ପିଲା ରଡ଼ି ରଡ଼ି ଟଣ୍ଟି ଟୁଣ୍ଟା ବି ଶୁଖି ଶୁଖା ଯିବା। ହେଥିଲାଗି ଜାନିଛ କି ନି? ଆର୍ ସମସ୍ତ ଉତ୍ତର ଶୁଣିନ ରାଧିକା। ଆର୍ ମୌନ ହୋଇ ରହିଲେ। କବାଟ ଭାଙ୍ଗିନ ପଶିଲେ ଶ୍ରୀକୃଷ୍ଣ। ରାଧିକା କୂଳେ ବସିଲେ। ବାବୁରେ, ଏ ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। ଏ ଦେଖ।